ܫܡܝ ܝܘܚܢܢ ܝܠܗ، ܦܝܫܢ ܩܪܝܐ ܐܝܘܢ. ܗܡ ܒܒܝ ܣܒܝ ܚܝܫܢܐ ܪܘܣܝܐ، ܡܢ ܬܡܐ ܓܘ ܐܬܝܬܝ ܝܘܚܢܢ ܐܝܘܢ ܩܪܝܢ، ܡܘܓܪ ܚܠܠ ܟܐ ܫܘܠܐ. ܗܘܝܬ ܡܬܐ ܕܡܘܝܫܐ ܗܘܝܢ، ܐܘ ܫܟܠܐ ܕܟܕ ܟܠ ܝܘܡܐ ܓܘ ܐܝܕܝ ܗܘܐ، ܒܝܬܐ ܕܒܒܝ ܣܒܝ ܝܠܗ ܩܕܡܝܬܐ، ܬܡܐ ܗܘܝܢ ܡܢ ܝܡܐ، ܬܡܐ ܓܘܪܘܣܢ، ܗܠ 10 ܫܢ̈ܐ، ܚܝܫܢ ܗܬܐ ܓܘ ܡܕܪܣܐ ܬܡܐ ܙܐ ܩܪܝܢ، ܒܬܪ ܗܕܟ ܚܠܨܐ ܐܬܐ ܠܢ ܡܕܝܢܬܐ، ܐܬܐ ܠܢ ܠܡܕܝܢܬܐ، ܡܕܪܣܐ ܕܡܕܝܢܬܐ، ܕܪܓܐ ܩܕܡܝܐ ܕܡܘܕܝ ܬܢܢ، ܕܒܣܬܢ. ܓܘ ܡܕܝܢܬܐ ܕܐܘܪܡܝ ܫܩܝܠܘܢ ܕܪܓܐ ܬܪܝ ܕܕܒܝܪܣܬܢ ܡܢܕܪܫ ܓܘ ܐܘܪܡܝ، ܚܠܨܐ ܠܐ ܗܘܐ ܠܢ ܡܨܝܢܐ ܐܢܝ ܩܪܝܬܝ ܬܡܐ، ܓܘܪܒ ܠܝ ܐܙܠܢ ܠخارجܐ. ܐܝܬܐ ܚܪܬܐ ܗܘܐ ܠܗ ܗܡܙܡܬܐ، ܝܘܢܢ ܐܚܘܢܝ، ܐܠܗܐ ܡܢܘܟ ܡܘܬܢܐ ܐܠܗܐ ܡܘܢܝܚܐ، ܐܡܝܪܗ ܐܢܐ ܠܐ ܝܘܢ ܩܪܝܐ، ܠܐ ܝܘܢ ܡܨܝܐ ܡܡܛܝܢ ܓܢܝ ܠܚܕ ܕܪܓܐ، ܐܕܝ ܒܚܙܝܐ ܝܘܢ ܐܬܢ ܐܝܬܠܘܟ ܐܗܐ ܒܘܣܡܐ، ܐܝܬܠܘܟ ܐܗܐ ܡܨܝܬܐ، ܐܝܬܠܘܟ ܐܗܐ ܟܘܟܠܫܬܐ، ܐܢܬ ܓܪܓ ܩܪܬ. ܚܠܨܐ ܚܫ ܠܝ ܬܗܪܢ، ܟܠܣܐ ܕܠܫܢܐ ܕܠܡܣܐ ܚܙܐ ܠܝ ܬܡܐ ܚܕ ܕܘܪܐ، ܓܗܐ ܬܪܝ ܙܐ ܡܕܒܘܪ ܠܝ ܚܙܢ ܣܒܒ خدمة سربازي ܒܕܪܝ ܙܐ ܪܩܡܐ ܡܝܕܘ، ܐܚܘܢܝ ܬܢܝ، ܒܬܪ ܗܕܟ ܚܫ ܠܝ ܐܠܡܢ. ܚܫ ܠܝ ܐܠܡܢ ܬܡܐ، ܟܠ ܚܕ ܓܘܢܓܪܐ، ܟܠ ܚܕ ܢܪܚܬܘܬܐ ܐܝܕܝ ܡܓܕ ܗܘܐ، ܚܙܝܘ ܝܘܢ، ܓܪܝܫܘ ܝܘܢ، ܗܕܟܐ ܕأستاذ دانشگاه ܕܠܐ ܗܡܙܡܬܐ ܥܡܝ، ܗܘܝܢ ܗܝܪܢܝ. ܕܘܙܢܐܝܬ ܗܘܝܢ ܗܝܪܢܝ. ܒܬ ܝܕܥ ܠܗܘܢ ܙܐ ܩܕ ܐܢܐ ܐܬܘܪܝܐ، ܦܪܘܦܣܘܪ ܓܝܬܝ ܐܝܬ ܗܘܐ ܬܡܐ ܕܗܘܐ ܟܘܪܣܝ ܕܠܫܢܐ ܥܬܝܩܐ، ܠܫܢܐ ܬܠܝܩܐ ܐܝܟ ܕܐܢܝ ܬܡܐ ܬܢܝܢܐ. ܩܪܝܢ ܗܡܙܡ ܠܝ ܡܢܗ، ܟܬܒܐ ܝܗܒ ܠܝ ܩܪܝ ܠܝ، ܘܝܕܥ ܠܗ ܩܕ ܐܢܐ ܡܓܕ ܐܬܘܪܝܐ، ܚܠܨ ܪܒܐ ܚܘܒܐ ܡܘܫܟܚ ܠܗ ܩܬܝ. ܐܚܘܢܝ ܬܢܝ ܝܠܗ ܐܚܪܢܐ ܥܠܬܐ ܩܕ ܐܢܐ ܩܪܝ ܠܝ، ܩܪܝܬܝ ܡܛܝܐ ܠܝ ܠܕܪܓܐ ܥܠܝܐ ܕPhD، ܩܪܝ ܠܐܬܪܐ ܡܘܩܪܝܐ، ܬܡܐ ܡܘܩܪܝ ܠܝ ܓܘ ܕܐܢܝ ܫܢ̈ܐ ܩܕܡܝ̈ܐ ܕܐܢܐ ܩܕ PhD ܒܫܩܠܐ ܝܘܢ، ܡܘܩܪܝܢ ܩܐ ܐܣܟܘܠܝܐ ܕܡܕܪܣܐ ܡܩܪܝܬܐ ܕܠܡܣܐ ܗܘܝܬܐ. ܡܢ ܬܡܐ ܐܬܝܢ ܬܗܪܢ، ܓܘ ܬܗܪܢ ܦܠܝܚܢ ܓܘ إنستيتو علوم تغذية، ܗܘ ܒܣܝܡܐ ܢܛܪܢ ܬܡܐ دكتور حبيبي، ܚܕ ܗܝܪܢܐ ܗܘܐ ܠܗ ܩܬܝ، ܚܕ ܚܘܒܐ ܐܝܬ ܗܘܐ ܠܗ ܐܠܢ، ܩܪܝܢ ܚܪܓܐ. ܚܠܨܐ ܐܚܘܢܝ ܬܢܝ ܬܡܐ ܦܠܚ ܠܝ، ܚܪܬܐ ܗܘܝܢ ܓܘ دانشگاه، دانشگاه ܡܢܕܪܫ ܡܘܩܪܝܢ، ܓܘ دانشگاه ܬܗܪܢ ܗܘܝܢ ܡܘܩܪܝܢ، ܓܘ دانشگاه صنعتی خواجه نصیر ܬܗܪܢ، خواجه نصیر الدین طوسی. ܗܘܝܢ ܡܘܩܪܝܢ، ܝܘܠܦܢ ܕܓܢܝ ܝܗܒܢ ܩܐ ܐܣܟܘܠܝܐ ܩܕ ܥܡܝ ܫܪܘܟܐ ܟܠܣ. ܐܚܘܢܝ ܬܢܝ، ܡܛܐ ܠܢ ܓܘ ܕܐܢܝ ܝܘܡܢ̈ܐ ܟܬܘܢ ܕانقلاب ܕܐܬܪܐ، ܐܢܫ̈ܐ ܠܐ ܝܗܘܐ ܐܘܚܟܐ، ܝܥܢܝ أستاذ ܠܐ ܝܗܘܐ ܐܘܚܟܐ ܒܝܪܐ ܒܐܙܠܝ ܘܕܪ ܡܢ ܬܗܪܢ، ܡܢ مركز، ܡܢ ܩܢܛܪܘܢ ܕܐܬܪܐ. ܐܢܐ ܐܬܝܢ ܠܐܟܐ ܠܐܘܪܡܝ، ܓܘ ܐܘܪܡܝ ܡܘܩܪܝܢ، دانشگاه ܕܐܘܪܡܝ، 63، 65 ܕܐܝܪܢܝܐ ܠܐܟܐ ܗܘܐ. ܚܪܬܐ ܚܝܫܢ ܗܡܕܢ، 68، 69، ܗܠ 70، ܬܡܐ ܓܘ دانشگاه ܐܒܘ ܣܝܢܐ ܡܘܩܪܝܢ. ܒܬܪ ܚܕ ܡܬܚܐ ܐܚܪܢܐ ܣܩܕ ܠܝ ܡܢ ܚܝܘܬܐ ܓܒ ܕܐܢܝ ܡܕܝܢܬ̈ܐ ܦܪ̈ܝܫܐ، ܫܠܝܫܐ ܕܟܕ ܟܐ ܝܠܝ ܘܒܟܬܐ ܒܕܐܡܐ ܐܕܙܢܝ ܗܘܐ ܕܡܓܕ، ܗܠܒܬ ܗܘܝܐ ܒܣܝܡܬܐ ܢܝܢܘܐ، ܚܝ ܓܢܝ ܝܠܗ، ܗܘܝܬܐ ܝܠܗ ܪܒܐ ܗܝܪܢܬܐ ܩܬܝ، ܪܒܐ ܣܢܕܢܬܐ ܓܘ ܕܐܢܝ ܫܘܠܢ̈ܐ ܡܩܪܝܬ. ܗܠ ܕܐܕܝܐ. ܒܙܢ счастливы ܕܪܝܬܝ. ܡܝܩܪܐ ܕܟܬܘܪ ܝܘܚܢܢ ܐܝܘܢ ܦܛܪܘܣ، ܩܕܡܐܝܬ ܗܘܩܝ ܠܘܟܘܢ ܒܘܬ ܥܒܕܘܬ̈ܐ ܡܪܕܘܬܢܝ̈ܐ ܘܝܘܠܦܢܐ ܕܡܘܠܦܝܬܘܢ ܩܐ ܝܠ̈ܐ ܘܒܢܬ̈ܐ ܕܐܗܐ ܐܬܪܐ ܗܘܩܝܐ ܠܘܟܘܢ، ܐܝܟ ܕܐܢܐ ܦܪܡܘܝܐ ܝܘܢ، ܐܚܬܘܢ ܐܝܬܠܘܟܘܢ ܪܒܐ ܕܪܓܐ ܥܠܝܐ ܗܘܝܐ، ܡܐܟ ܬܓܒܪܢܐ ܕܒܝܬ ܨܘܒܐ ܕܐܝܬ ܠܐܟܐ ܓܘ ܐܬܪܐ، ܓܘ ܕܐܢܝ ܟܬܘܢܝܬ̈ܐ ܕܗܘ ܝܘܡܐ، ܐܚܬܘܢ ܟܠ ܩܘܒܠܝܬܘܢ، ܩܕ ܪܒܐ ܡܢ ܒܢܝ̈ ܐܬܪܢ ܠܐ ܗܘܐ ܠܗܘܢ ܐܗܐ ܚܐܪܘܬܐ ܐܙܠܝ ܗܘܘ ܒܬܪ ܕܐܗܐ ܡܢܕܝ ܐܚܬܘܢ ܥܒܝܕܐ ܠܘܟܘܢ، ܣܒܒ ܚܕ ܐܢܫܐ ܨܦܝܐ ܝܬܘܢ ܗܘܐ، ܐܚܟܝ ܬܚܡܘܢܐ ܝܬܘܢ ܗܘܐ ܠܡܠܦܬܐ ܕܝܠܘܦ̈ܐ. ܡܢ ܒܬܪ ܗܕܟ ܕܐܢܐ ܦܪܡܘܝܐ ܝܘܢ، ܗܘܡܙܡܐ ܝܘܢ ܥܡܘܟܘܢ، ܥܡ ܡܝܩܪܬܐ ܢܝܢܘܐ، ܒܬܪ ܙܘܓܘܟܘܢ، ܥܒܝܪܐ ܝܬܘܢ ܓܘ ܡܘܬܒܐ ܕܥܕܬܐ، ܦܠܝܚܐ ܝܬܘܢ ܩܐ ܥܕܬܐ، ܡܢ ܒܬܪ ܗܕܟ ܥܒܝܪܐ ܝܬܘܢ ܓܘ ܡܘܬܒܐ ܕܐܘܡܬܐ، ܪܒܐ ܥܒܕܘܬ̈ܐ ܫܦܝܪ̈ܐ ܗܘܝܘܟܘܢ ܠܗ. ܐܢܝ ܟܠ ܓܡܥܚ ܠܗܘܢ ܥܠ ܐܘܝܕܠܐ، ܒܗܘܝܐ ܝܢܐ ܚܕ ܛܘܪܐ، ܩܕ ܠܐ ܗܘܝ ܓܘ 5 ܕܩܝܩ̈ܐ ܝܢ 10 ܕܩܝܩ̈ܐ ܗܡܙܘܡܐ ܒܘܬ ܕܝܗ. ܐܚܟܝ ܟܐ ܡܨܚ ܬܢܚ، ܗܘܝܬ ܒܣܝܡܐ، ܐܢ ܐܒܗ̈ܐ ܩܬܘܟ ܓܘܪܘܣ ܠܗܘܢ، ܗܘܝܐ ܒܣܝܡܬܐ ܒܪܬ ܙܘܓܘܟ، ܩܕ ܗܘܝܪܬܐ ܝܠܗ ܩܬܘܟ ܓܘ ܕܐܢܝ ܥܒܕܘܬ̈ܐ ܐܘܡܬܢܝ̈ܐ ܡܪܕܘܬܢܝ̈ܐ ܫܘܬܦܝ̈ܐ ܕܥܒܝܕܐ ܝܬܘܢ. ܐܚܬܘܢ ܗܡܙܡ ܠܢ ܡܘܕܝ ܝܠܗ، ܐܚܬܘܢ ܟܬܝܒܐ ܝܬܘܢ ܚܕ ܟܬܒܐ ܪܒܐ ܐܢܢܩܝܐ ܝܠܗ. ܓܢܘܟܘܢ ܗܡܙܡܝܡܘܢ ܒܘܬ ܕܐܗܐ ܟܬܒܐ ܕܐܟܝ ܗܘܐ ܠܗ، ܡܢ ܕܐܢ ܥܕܢܐ ܫܘܪܐ ܠܘܟܘܢ ܒܟܬܒܬܐ ܕܐܗܐ ܟܬܒܐ. ܐܗܐ ܟܬܒܐ ܐܢܐ ܒܫܡܐ ܕܐܠܦܐ ܒܪ ܡܬܠ̈ܐ ܘܡܐܡܪ̈ܐ ܕܚܟܝܡ̈ܐ. ܟܬܝܒܐ ܝܘܢ ܘܩܡܘܕܝ ܡܐܝܟܐ ܫܘܪܝܐ ܝܘܢ، ܚܘܒ، ܐܝܡܢ ܕܐܢܫܐ ܓܘ ܚܝܘܬܐ ܫܘܬܦܝܬܐ ܥܒܪܐ ܝܠܗ، ܓܘ ܕܐܢܝ ܥܕܬ̈ܐ، ܓܘ ܡܘܬܒܐ، ܒܥܝܬ ܠܐ ܒܥܝܬ ܒܬܦܩܐ ܝܠܗ ܒܚܕܟܡܐ ܡܐܡܪ̈ܐ ܩܕ ܕܩܪܢܐ ܝܢܐ، ܥܒܕܐ ܝܢܐ ܡܘܚܐ ܕܐܢܫܐ ܚܕ ܢܝܫܢܩܐ ܡܟܘܝܐ ܝܢܐ، ܩܐ ܒܘܬ ܕܐܗܐ ܐܢܐ ܬܘܚܡܢܝ ܐܢܐ ܢܛܪܢ ܠܗܘܢ ܐܢܐ ܚܡܢ ܠܗܘܢ ܒܘܫ ܨܦܝܝ ܝܠܗ. ܩܐ ܒܘܬ ܕܐܗܐ ܠܐܟܐ ܟܬܝܒܐ ܝܘܢ ܐܢܐ ܠܥܠ ܡܢ 20 ܫܢ̈ܐ ܥܠ ܕܐܗܐ ܟܬܒܐ ܦܠܝܚܐ ܝܘܢ، ܟܠ ܐܢܝ ܡܐܡܪ̈ܐ ܓܡܝܥܐ ܝܘܢ، ܚܪܬܐ ܕܚܪܬܐ ܩܕ ܐܬܝܠܢ ܠܐܟܐ ܒܙܢ ܫܣܦܝܠܝ، ܐܢܝ ܡܘܪܝܙܐ ܝܘܢ ܐܠܦ ܒܝܬ، ܘܚܠܨܐ ܫܡܐ ܕܚܕ ܟܬܒܐ ܐܠܦܐ ܒܪ ܡܬܠ̈ܐ ܘܡܐܡܪ̈ܐ ܕܚܟܝܡ̈ܐ، ܪܣܡܢ ܟܬܝܒܐ ܝܘܢ، ܘܐܕܝܐ ܙܝܘܢܐ ܝܢܐ ܩܐ ܒܨܡܢܬܐ ܠܡܘܬܒܐ. ܒܪ ܡܬܠ̈ܐ ܘܡܐܡܪ̈ܐ ܕܚܟܝܡ̈ܐ ܓܘܒܝܐ ܘܚܘܫܟܐ ܒܝܕ ܝܘܚܢܢ ܦܛܪܘܣ. ܡܝܩܪܐ ܕܟܬܘܪ، ܠܐܟܐ ܟܐ ܗܘܝܐ ܚܕ ܒܘܩܪܐ ܒܩܪܢ. ܐܢܝ ܡܐܡܪ̈ܐ ܡܬܠ̈ܐ ܫܡܝܥܐ ܝܬܘܢ، ܟܬܝܒܐ ܝܬܘܢ، ܝܢ ܡܐܡܪ̈ܐ ܘܡܬܠ̈ܐ ܝܢܐ ܩܕ ܡܢ ܟܬܒ̈ܐ ܕܟܬܒ̈ܐ ܐܚܪ̈ܢܐ ܙܐ ܫܩܝܠܐ ܝܬܘܢ؟ ܟܬܝܒܐ ܝܘܢ، ܡܢ ܟܬܒ̈ܐ ܩܪܝܐ ܝܘܢ، ܟܬܝܒܐ ܝܘܢ، ܐܢܝ ܕܡܘܚܫܚܘܢ ܩܐ ܕܐܗܐ ܟܬܒܐ، ܦܘܠܛܘܢ ܡܢ ܟܬܒ̈ܐ ܐܚܪ̈ܢܐ ܙܐ، ܥܒܝܕܘܢ ܠܐܟܐ، ܠܐ ܓܘ ܕܐܗܐ ܟܬܒܐ. ܐܝܬ ܩܐ ܐܚܘܢܝ ܬܢܢ، ܐܗܐ ܗܘܐ ܠܗ ܚܕ ܟܬܒܐ ܪܒܐ، ܡܬܠܐ، ܡܠܝܐ ܡܠܘܦܐ ܐܝܟ ܕܐܢܚܢ، ܪܒܐ ܒܪ ܡܬܠ̈ܐ ܐܚܪ̈ܢܐ ܘܡܐܡܪ̈ܐ ܐܚܪ̈ܢܐ ܐܝܬܢ، ܠܝܬ ܗܘܐ ܡܢ ܕܘܟܐ ܠܐܟܐ، ܠܥܠ ܗܘܐ ܡܢ 1000، ܡܢܝܢܐ ܕ1000 ܦܝܫܐ ܝܢܐ، ܐܝܢܐ ܕܪܗܣ ܐܢܐ ܟܬܒܬܐ ܩܐ ܕܝܝ ܚܕ ܡܢܕܝ ܪܒܐ ܕܩܪܢܐ ܗܘܝܐ ܝܠܗ. ܗܘ ܪܒܐ ܒܣܝܡܐ ܠܐ ܡܪܝ ܐܝܕܘܟ ܩܕܡ ܕ20 ܫܢ̈ܐ ܒܠܝܓܐ ܝܘܬ ܒܡܫܟܚܬܐ ܘܟܬܒܬܐ ܕܐܢܝ ܡܬܠ̈ܐ ܘܡܐܡܪ̈ܐ ܗܡܙܡܢ̈ܐ ܡܠܦܢ̈ܐ ܕܦܠܝܛܐ ܝܢܐ ܡܢ ܦܘܡܐ ܕܐܒܗ̈ܬܢ، ܝܢ ܐܢܝ ܕܦܝܫܐ ܝܢܐ ܟܬܝܒܐ ܓܘ ܟܬܒܐ ܕܬܫܥܝܬܐ. ܡܝܩܪܐ ܕܟܬܘܪ، ܐܢܐ ܟܬܒܐ ܡܢ ܩܕܡ ܕܗܡܙܡܚ ܗܘܐ ܡܘܕܠ ܩܪܐ ܠܝ، ܩܐ ܟܠ ܚܕ ܡܬܠܐ ܐܚܬܘܢ ܝܬܘܢ ܚܕ ܦܘܫܩܐ. ܗܕܟܐ ܝܠܗ؟ ܩܡܘܕܝ؟ خب، ܦܘܫܩܐ ܚܙܐ ܠܝ لازم ܝܠܗ، ܚܫܝܚܐ ܝܠܗ، ܩܐ ܚܕܟܡܐ ܓܢܬ̈ܐ ܩܕ ܒܩܪܝܐ ܝܢܐ، ܐܢܝ ܡܬܠ̈ܐ ܒܩܪܝܐ ܝܢܐ، ܝܢ ܡܐܡܪ̈ܐ ܒܩܪܝܐ ܝܢܐ، ܝܕܥܝ ܡܥܢܝܐ ܕܐܗܐ ܡܘ ܝܠܗ. ܩܡܘ ܐܗܐ ܡܐܡܪܐ ܦܝܫܐ ܝܠܗ ܗܘܡܙܡܐ، ܡܘܕܝ ܢܝܫܐ ܦܝܫܐ ܝܠܗ ܗܘܡܙܡܐ، ܡܥܢܝܐ ܡܘ ܝܠܗ. ܩܐ ܒܕܐܗܐ ܡܥܢܝܐ ܐܢܐ ܠܐܟܐ ܟܬܝܒܘܢ ܐܠܬܪ ܡܢ ܡܐܡܪܐ ܓܢܗ ܘܦܘܫܩܐ ܡܘܕܝ ܬܡܐ ܕܪܝܙܐ. ܐܗܐ ܟܬܒܐ ܐܢܐ ܥܒܝܕܘܢ ܕܘܟܪܐ ܠܐܝܩܪܐ ܕܪܒ ܚܝܠܝ ܓܢܒܪܐ ܕܐܘܡܬܐ ܐܬܘܪܝܬܐ. ܝܥܢܝ ܟܠ ܪܒ ܚܝܠܐ ܕܐܝܬܠܢ، ܡܐܟ ܐܓܐ ܦܛܪܘܣ ܡܢܚܐ، ܡܐܟ ܟܠ ܪܒ ܚܝܠܐ، ܐܢܝ ܕܦܠܫ ܠܗܘܢ ܩܐ ܪܘܡܪܡܐ ܕܐܘܡܬܢ، ܩܐ ܚܡܝܬܐ ܕܫܡܢ ܘܗܝܝܘܬܢ. ܠܐ ܦܝܫܢ ܫܝܬܐ، ܝܥܢܝ ܡܢ ܫܝܬܐ ܚܕܟܡܐ ܡܢ ܡܠ̈ܐ ܪܫܝܡܐ ܝܘܢ ܐܝܟ ܪܥܫܬܐ ܠܘܠܝܬܐ ܐܘܡܬܢܝܬܐ، ܒܗܘܓܝܐ ܬܪܝܨܐ ܕܦܪܡܝܬܝ. ܡܣܒܒ ܒܚܫܒܐ ܝܘܢ ܠܐ ܩܐ ܕܝܝ ܐܘܦ ܙܐ ܩܐ ܟܠ ܚܕ ܦܪܨܘܦܐ ܐܚܪܢܐ، ܠܐ ܝܠܗ ܦܝܫܬܐ ܝܗܒܠܬܐ ܝܗܝܪܬܐ، ܝܗܒܠܬܐ ܒܘܫ ܕܘܙ ܝܠܗ، ܐܗܐ ܗܩܘܬܐ ܥܩܪܐ ܕܡܠ̈ܐ ܓܘ ܠܫܢܐ ܕܓܢܢ، ܥܒܕܚ ܠܗ ܕܒܚܐ ܩܐ ܐܡܘ̈ܬܐ ܢܘܟܪ̈ܝܐ. ܗܝ ܡܝܩܪܐ ܕܟܬܘܪ، ܠܐܟܐ لازم ܡܕܟܪܚ ܩܕ ܪܒܐ ܡܢ ܟܬܒ̈ܐ ܕܐܝܬܠܢ، ܟܬܒ̈ܐ ܕܦܠܝܛܐ ܝܢܐ ܡܢ ܐܝܪܢ، ܟܬܒ̈ܐ ܐܬܘܪ̈ܝܐ، ܡܢ ܐܬܪܐ ܕܐܒܗ̈ܬܢ ܒܝܬ ܢܗܪܝܢ ܘܕܘܟܢ̈ܐ ܐܚܪ̈ܢܐ، ܟܠ ܚܕ ܒܣܠܩܐ ܕܓܢܗ ܚܕܟܐ ܦܝܫܐ ܟܘܝܐ ܬܢܘܝܐ ܝܠܗ، ܝܥܢܝ ܟܬܝܒܐ ܝܠܗ. ܐܚܢܢ ܗܠ ܐܕܝܐ ܠܝܬܠܢ ܗܘܝܬܐ ܚܕ ܫܘܬܐܣܐ، ܚܕ ܩܢܛܪܘܢ، ܚܕ ܕܘܟܬܐ ܩܕ ܝܬܒܝ ܟܠܗ ܐܢܝ ܝܠܝܦ̈ܢ ܘܡܠܦܢ̈ܢ، ܡܪܝܙܝ ܚܕ ܪܝܙܐ ܩܐ ܟܬܝܒܝܬܢ. ܗܡܘܢܐ ܝܘܚ ܗܘ ܝܘܡܐ ܙܐ ܒܬ ܐܬܐ. ܐܕܝܐ ܒܥܝܚ ܫܡܥܚ ܠܡܬܠܐ ܕܝܬܘܢ ܟܬܝܒܐ. ܡܬܠܐ ܩܕܡܝܐ ܠܐܟܐ ܟܬܝܒܢ: ܐܒܗ̈ܐ ܐܟܠܝ ܩܘܝܪܐ ܒܣܪܬܐ، ܟܟ̈ܐ ܝܢ ܫܢ̈ܐ ܕܝܠܝ ܟܐ ܩܝܝ. ܘܗܕܐ ܠܐ ܫܪܝܪܐ، ܗܝ ܚܡܘܨܐ ܕܐܒܗ̈ܐ ܟܐ ܗܘܝ ܥܠܬܐ ܩܐ ܩܫܝܘܬܐ ܕܚܝ̈ܐ ܕܙܪܥܐ. ܚܕ ܡܐܡܪܐ ܟܬܝܒܢ ܡܢ ܐܚܘܢܝ ܡܢܚܐ ܡܝܫܐܝܠ ܒܝܬ ܦܛܪܘܣ، ܡܘܕܝ ܝܠܗ: ܐܕܝܐ ܠܝܬ ܥܕܢܐ ܩܐ ܛܠܘܩܐ، ܩܘܕܡܐ ممكن ܡܬܗܘܝܢܬܐ ܝܠܗ ܠܐ ܗܘܝܐ ܕܝܢ. ܡܢ ܡܝܩܪܐ ܬܐܘܡܐ، ܡܝܫܐܝܠ ܬܐܘܡܐ ܒܝܬ ܦܛܪܘܣ، ܐܚܐ ܕܣܝܘܡ. ܗܢܘ ܕܝܢ ܐܕܝܐ ܙܒܢܐ ܕܕܝܢ ܝܠܗ. ܩܐ ܩܘܕܡܐ ܠܐ ܝܠܗ ܡܬܚܡܐ معلوم ܒܬ ܗܘܚ ܦܝܫܢ̈ܐ ܝܢ ܠܐ. ܗܢܘ ܕܝܢ ܐܗܐ ܥܕܢܐ ܠܐ ܬܠܩܚ ܠܗ. ܐܗܐ ܐܘܪܚܐ ܩܡ ܐܩܠܐ ܟܠܢ ܝܠܗ. ܐܗܐ ܡܐܡܪܐ ܓܘ ܬܦܩܝܬܐ ܕܪܝܫܐ ܒܣܡܬܐ، ܩܡܪܐ ܕܡܘܬܢܐ ܟܐ ܦܐܫ ܡܘܦܠܚܐ. ܡܣܒܒ ܟܠ ܚܕ ܒܪܢܫܐ ܡܘܬܢܐ ܝܠܗ. ܐܗܐ ܒܘܫܠܐ ܐܚܪܢܐ ܡܝܐ ܪܒܐ ܒܬ ܠܒܠܐ. ܝܐ ܐܘܦ ܙܐ ܟܐ ܬܢܝ ܐܗܐ ܒܘܫܠܐ ܪܒܐ ܓܠܠܐ ܒܬ ܠܒܠܐ. ܗܕܟܐ ܙܐ ܟܐ ܬܢܝ ܚܕܟܡܐ ܓܗ̈ܐ. ܗܢܘ ܕܝܢ ܐܗܐ ܚܘܛܘ ܚܪܒܫ، ܒܘܫ ܙܘܕܐ ܕܘܪܫܐ ܒܬ ܡܩܝܡܐ. ܦܘܫܩܐ ܝܘܢ، ܗܐ؟ ܗܝ. ܐܗܐ ܓܝܠܐ ܘܐܗܐ ܙܐ ܢܝܫܢܩܐ. ܐܢ ܒܚܫܒܐ ܝܘܬ ܐܝܬܠܘܟ ܡܨܝܬܐ ܘܚܫܝܚܘܬܐ، ܦܩܕ ܚܙܚ. ܦܩܕ. ܐܗܐ ܓܡܠܐ ܕܘܙ ܝܠܗ، ܩܡ ܬܪܥܐ ܕܟܠ ܐܢܫܐ ܟܐ ܒܪܟܐ. ܐܗܐ ܡܐܡܪܐ ܡܥܢܝܘܗ ܝܠܗ، ܐܗܐ ܘܕܐ ܐܡܠ ܩܐ ܟܠ ܐܢܫܐ ܟܐ ܩܘܡ ܐܝܟ ܓܒܪܐ ܡܓܒܘܪܐ ܡܘܬܐ ܘܫܪܟܐ. ܩܡ ܕܝܙ ܬܢܘܚ ܡܪ ܐܗܐ ܕܘܢܝܐ ܥܘܪܢܬܐ ܐܙܢܬܐ ܝܠܗ. ܕܘܢܝܐ ܕܓܘܗ ܒܐܡܪܐ ܝܘܚ ܩܐ ܟܠ ܚܕ ܐܢܫܐ ܠܐ ܝܠܗ ܦܝܫܬܐ. ܒܘܫ ܨܦܝܝ ܝܠܗ ܬܢܚ، ܙܒܢܐ ܕܚܝܘܬܢ ܐܝܬܠܗ ܚܕ ܫܘܪܝܐ، ܗܕܟܐ ܙܐ ܚܕ ܫܘܠܡܐ. ܚܘܬܢܐ ܝܥܢܝ. ܒܪܢܫܐ ܓܘ ܐܗܐ ܡܪܝܙܬܐ ܐܠܗܝܬܐ ܠܐ ܡܨܐ ܟܘ ܚܕ ܫܘܚܠܦܐ ܡܒܕ. ܐܗܐ ܒܐܡܪܐ ܝܠܗ ܠܐ ܬܚܡܢ. ܩܒܠܐ ܚܝܘܬܐ ܗܪ ܐܝܟ ܕܝܠܗ، ܡܢ ܣܒܒ ܕܘܢܝܐ ܥܘܪܢܬܐ ܘܐܙܠܢܬܐ ܝܠܗ. ܐܡܪܢ ܐܗܐ ܟܬܒܐ ܓܘ ܥܝܢܐ ܕܡܢܝ ܒܬ ܥܒܪ؟ ܐܢܐ ܘܕܝܢ ܦܠܛܐ ܡܪܝܪܐ ܕܐܗܐ ܩܨܬ، ܡܢܝ ܒܬ ܩܒܠܗ؟ ܚܕ ܡܢܕܝ ܬܢܚ ܐܗܐ ܡܘܕܝ ܐܡܝܪܝ ܐܡܝܪܘܟ ܠܗ. ܐܢܐ ܘܕܝܢ ܐܗܐ ܚܘܛܘܟ ܗܪ ܒܘܫ ܐܢܝ ܕܘܪܫܐ ܩܡܘܕܝ. ܕܗܒܐ ܦܝܫܐ ܝܠܗ ܡܓܘܪܒܐ ܓܘ ܟܘܪܐ ܕܐܬܘܢܐ، ܘܕܘܣܬܘܬܐ ܝܢ ܪܚܢܘܬܐ ܒܥܕܢܐ ܕܣܢܝܩܘܬܐ، ܡܢ ܥܩܝܩܐ ܚܟܝܡܐ. ܕܘܐ ܓܘܪܒܐ ܕܓܢܢ ܒܘܫ ܨܦܝܝ ܝܢܐ ܡܢ ܡܣܬܐ ܝܢ ܐܘܡܐ ܕܐܚܪܢܐ. ܕܘܢܝܐ ܒܢܘܒܐ ܝܠܗ. ܕܘܢܝܐ ܠܐ ܩܝܬܐ ܒܥܘܕܠܐ. ܗܘ ܕܠܐ ܣܢܕ ܘܗܝܪ ܠܚܒܪܗ، ܕܠܐ ܫܟ ܦܘܫܓܐ ܒܬ ܐܬܝܐ ܢܘܒܐ ܘܕܘܪܗ. ܡܢ ܡܪܬܘ ܡܘܕܘ. ܗܘ ܕܡܚܐ ܡܝܪܐ، ܗܘ ܟܐ ܐܟܠ ܨܦܝܪܐ. ܘܕܟܬܘܪ ܡܚܠܝܬܐ، ܚܕܐ ܐܚܪܬܐ ܐܝܬܢ، ܡܐܝ ܡܚܐ ܡܝܪܐ، ܡܐܝ ܐܟܠ ܨܦܝܪܐ. ܗܕܟܐ ܙܐ ܟܘܝܐ ܬܢܘܝܐ، ܡܣܒܒ ܐܡܪܐ ܡܢܝ ܡܚܝ ܠܗܘܢ ܡܝܪܐ، ܡܢܝ ܟܠܫ ܠܗܘܢ، ܡܢܝ ܦܠܚ ܠܗܘܢ، ܡܢܝ ܐܬܐ ܠܗܘܢ ܢܝܚܐ، ܠܐ ܦܠܝܚܐ ܐܬܐ ܠܗܘܢ ܐܟܠ ܠܗܘܢ، ܐܝܐ ܙܐ ܒܬ ܗܘܝܐ. ܗܘ ܕܡܢ ܒܟܬܐ ܠܐ ܙܕܥ، ܡܢ ܐܠܗܐ ܠܐ ܙܕܥ. ܡܝܩܪܐ ܕܟܬܘܪ ܐܝܘܢ ܝܘܚܢܢ ܦܛܪܘܣ، ܗܘܝܬܘܢ ܪܒܐ ܒܣܝܡܐ.